າສາອີສານມື້ລະຄຳ. ພາສາອີສານຝາກຕ້ອນພີ່ນ້ອງເຮົາເຊົ້ານີ້ ຂໍສະເໜີຄຳວ່າເອິງເລີງຄັບ. ເອິງເລີງ ຂຽນສະຫຼະເອ ອອອ່າງ ສະຫຼະອິ ໄມ້ເອກ ງໍງູ ສະຫຼະເອ ລໍລິງ ສະຫຼະອິ ໄມ້ເອກ ງໍງູ ລວມກັນແລ້ວອ່ານວ່າເອິງເລີງຄັບ. ເອິງເລີງນີ້ເປັນຄຳວິເສດ ໝາຍເຖິງລັກສະນະຂອງສິ່ງຂອງທີ່ລອຍໄປຕາມນ້ຳ. ຖ້າເປັນຂອງນ້ອຍໆ ເອີ້ນວ່າເອິງເລີງ, ຖ້າໃຫຍ່ຂຶ້ນມາແດ່ ເອີ້ນວ່າອົງໂລງ ວ່າຊັ້ນຄັບ. ເອິງເລີງນີ້ ເປັນພາສາອັງກິດນີ້ໃຊ້ຄຳວ່າ drifting on current ວ່າຊັ້ນຄັບ. Drifting on current ເປັນພາສາອັງກິດກັບພາສາອີສານຝາກຕ້ອນພີ່ນ້ອງເຮົາເຊົ້ານີ້ນີ້ ເອົາມາຈາກສາລານຸກົມພາສາອີສານໄທອັງກິດ ໂດຍ ດຣ. ປີຊາ ພິນທອງ ອັງກິດ ທອງສຳເລັດ ເວົ້າຈາສູ່ພີ່ນ້ອງເຮົາໄດ້ຮູ້ຊາບກັນ ມື້ນີ້.